မႃး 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 ၽႂ်ၶႂ်ႈၶီႈၶႂ်ႈယေႃႇၵေႃႈ ဢဝ်ငိုၼ်းမႃး။ မၼ်းတေၶီႈ မၼ်းတေယေႃႇ ၶီႈ 5 ဝၢတ်ႇ။ ၼၼ်ႉလႄႈ တွင်ႈၸဵပ်းၼႃႇ။ မၼ်းၸႂ်လၢႆယူႇမႃး ၶီႈၶီႈၼႃႇ ပေႃးၼၼ်ႉၼေႃႈ တူတ်းပၼ်လၢၼ်ဝႃႈလီၼႃႇ။ ယဵဝ်းၼႃႇ။ မႂ်းယဵဝ်း မႂ်းၶီႈ ယဵဝ်း မႃး 2 ဝၢတ်ႇ။ ႁိူၺ်း မၼ်းတူၺ်းလႆႈၵႂႃႇလႄႈဝႃႈ။ သဵင်ယေႃႈပဵၼ်ၼၼ်ႉၼႃႇမႃး။ မႂ်းတေယေႃႈ မႂ်းတေတူတ်းၼႃႇ မႂ်းတေၶီႈ။ မႃး ယိၼ်းၽၢၼ်းမႃး။ 哎呦我的妈！ မႂ်းတူတ်းႁႃႉ မႂ်းယေႃႈႁႃႉ မႂ်းၶီႈႁႃႉ ၵဝ်ပႆႇလႆႈငိၼ်းသဵင်ပၼ်သဵင်။ ဢူၺ်း ၵဝ်ၶႃႈၵေႃႈတူတ်းၼႃႇ။ ၵဝ်ပႆႇလႆႈငိၼ်းသဵင်ပၼ်သဵင် မၼ်းလႅၼ်ၵဝ်ယူႇ။ ၵဝ်လႆႈလႅၼ်။ မႂ်းတိုၼ်းလႅၼ် ၵဝ်ႁူႉငႆႈၼႆ ပွင်ၵၼ်တင်းမူတ်းမူတ်းပဵၼ် 10 ဝၢတ်ႇ ဢဝ်မႃး။ ၵဝ်ပႆႇလႆႈ။ ဢဝ်မႃး မႂ်းလႅၼ်ၵဝ်။ ၵဝ်လႆႈလႅၼ်။ မႂ်းလႅၼ်ၵဝ် ၵဝ်ႁူႉငႆႈ ပိူဝ်ႈၵႆႈၵဝ်ပႆႇလႆႈငိၼ်းသဵင်ယေႃႈသဵင်ၶီႈ သဵင်တူတ်းႁေ မႃး။ ၵဝ်ပႆႇလႆႈ။ မႃး ဢဝ်မႃး ဢဝ်မႃး ဢဝ်မႃးလႄႈ။ ၶႂ်ႈလႅၼ်ၵိၼ်ငိုၼ်းပၼ်ၼႆၼႆလႄႈ။ Oh my God. မႃး ၶႂ်ႈၵေႃႈ ၶႂ်ႈၵေႃႈ မႃး ဢိတ်းဝၼ်းၵေႃႈ မႃးၼႅင်ႇမေႃဝႃႈ ၶႂ်ႈတူၼ်ႈၼႃႇ ဢဝ်လႅင်ႁဵတ်းႁႅင်းၼႃႇၼႃႇ ပေႃးလုၵ်ႉၶႂ်ႈၶူဝ်ဝႃႈ ၶႂ်ႈမႃးၼိူဝ် 哎呦我的妈！